ପିଲାମାନେ ସମସ୍ତଙ୍କୁ ନୋଇଂ ୱିଥ୍ ନିଲୁ ଚ୍ୟାନେଲକୁ ସ୍ୱାଗତ। ଦେଖ ଆଜି ଆମେ ଆଲୋଚନା କରିବା ପୂର୍ବ ବର୍ଷର ଗ୍ରାମାର ସେକ୍ସନ୍। ଠିକ୍ ଅଛି, ୟୁନିଟ୍ ଭିର ଏଇଟା ହେଉଛି ପିଲାମାନେ ତୁମର ଓଡ଼ିଆ ଅପସନାଲର କ୍ୱେଶ୍ଚନ୍ ପେପର୍। ପୂର୍ବ ବର୍ଷର କ୍ୱେଶ୍ଚନ୍ ପେପର୍ ୟୁନିଟ୍ ଭି ମାନେ ବ୍ୟାକରଣ ବିଭାଗର କ୍ୱେଶ୍ଚନ୍ କ'ଣ ସବୁ ଥିଲା ଦେଖ ଆଲୋଚନା କରିବା। ଠିକ୍ ଅଛି, ଦେଖ ଫାର୍ଷ୍ଟ କ୍ୱେଶ୍ଚନ୍ ଥିଲା ଦୁଇଟି ବ୍ୟଞ୍ଜନ ସନ୍ଧିର ଉଦାହରଣ ଦିଅ। ଚିନ୍ମୟ କିପରି ଗଠିତ ହୋଇଛି? ଅନୁପ୍ରାସ କେଉଁ ଶ୍ରେଣୀର ଅଳଙ୍କାର? ଦେଖ ପିଲାମାନେ এই କ୍ୱେଶ୍ଚନ୍ ଗୁଡ଼ିକର ଆନ୍ସର୍ ମଧ୍ୟ ଆମେ ଆଲୋଚନା କରିବା। ଆନ୍ସର୍ ଜାଣିବା ପୂର୍ବରୁ ଆମେ ପ୍ରଥମେ ଜାଣିବା ବିସ୍ତାର ରୂପରେ ଜାଣିବା। ଠିକ୍ ଅଛି, ସନ୍ଧି କାହାକୁ କୁହାଯାଏ ପ୍ରଥମେ ଜାଣିବା। ସନ୍ଧି କେତେ ପ୍ରକାର ଅଛି ତାହା ମଧ୍ୟ ଜାଣିବା। ତାପରେ ବ୍ୟଞ୍ଜନ ସନ୍ଧିର ଉଦାହରଣ ମଧ୍ୟ ଜାଣିବା। ଠିକ୍ ଅଛି, ସବୁ କିଛି ଜାଣିବା। ଦେଖ ପ୍ରଥମେ ଆମେ ଜାଣିବା ସନ୍ଧି କ'ଣ। ପରସ୍ପର ସନ୍ନିହିତ ପୂର୍ବପଦର ଶେଷ ବର୍ଣ୍ଣ ଓ ପରପଦର ଆଦ୍ୟ ବର୍ଣ୍ଣର ମିଳନକୁ ସନ୍ଧି କୁହାଯାଏ, ଯଥା ଦେବଯୁକ୍ତ ଆଳୟ ଦେବାଳୟ। ଏଇଠାରେ ଦେଖ ପିଲାମାନେ ଦେବଯୁକ୍ତ ଆଳୟ ହେଉଛି ସନ୍ଧି ଆଉ ଦେବାଳୟ ହେଉଛି ପିଲାମାନେ ସନ୍ଧି ପଦ, ମନେ ରଖ। ଦେଖ ଦେବଯୁକ୍ତ ଆଳୟ, ଦେବ ପୂର୍ବପଦର ଶେଷ ବର୍ଣ୍ଣ ହେଉଛି ବ ଆଉ ପୂର୍ବପଦର ପ୍ରଥମ ବର୍ଣ୍ଣ ହେଉଛି ଦେ। ପରପଦର ଆଦ୍ୟ ବର୍ଣ୍ଣ ବା ମୂଳ ବର୍ଣ୍ଣ ହେଉଛି ଆ। ଠିକ୍ ଅଛି, ଏ ଯେଉଁ ପୂର୍ବପଦର ଶେଷ ବର୍ଣ୍ଣ ବ ଆଉ ପରପଦର ଆଦ୍ୟ ବର୍ଣ୍ଣର ମିଳନକୁ ଆମେ କହିବା ସନ୍ଧି। ଠିକ୍ ଅଛି, ଏହାକୁ କହିବା ଆମେ ସନ୍ଧି। ଆଉ ଦେବାଳୟ ହେଉଛି କ'ଣ? ସନ୍ଧି ପଦ, ମନେ ରଖ। ଠିକ୍ ସେହିପରି ହିତଯୁକ୍ତ ଉପଦେଶ ହିତୋପଦେଶ, ଲମ୍ବଯୁକ୍ତ ଉଦର ଲମ୍ବୋଦର, ସଂଯୁକ୍ତ ରକ୍ଷଣ ସଂରକ୍ଷଣ ହୋଇଛି। ସନ୍ଧିର ଉଦ୍ଦେଶ୍ୟ କ'ଣ ପିଲାମାନେ? ଦେଖ ସନ୍ଧିର ଉଦ୍ଦେଶ୍ୟ ହେଉଛି ଉଚ୍ଚାରଣଗତ ସୌନ୍ଦର୍ଯ୍ୟ ବୃଦ୍ଧି ହିଁ ସନ୍ଧିର ଉଦ୍ଦେଶ୍ୟ। ଉଚ୍ଚାରଣରେ ସୌନ୍ଦର୍ଯ୍ୟ ବୃଦ୍ଧି କରିବା ହେଉଛି ସନ୍ଧିର ଉଦ୍ଦେଶ୍ୟ, ମନେ ରହିଲା। ତାପରେ ଦେଖିବା ସନ୍ଧିର ପ୍ରକାର ଭେଦ। ସନ୍ଧିକୁ ପିଲାମାନେ ତିନି ଭାଗ କରାଯାଇଛି। ପ୍ରଥମଟି ହେଲା ସ୍ୱର ସନ୍ଧି, ଦ୍ୱିତୀୟଟି ହେଲା ବ୍ୟଞ୍ଜନ ସନ୍ଧି ଆଉ ତୃତୀୟଟି ହେଲା ବିସର୍ଗ ସନ୍ଧି। ତାପରେ ଦେଖ ଆମେ ଜାଣିବା ସ୍ୱର ସନ୍ଧି ବିଷୟରେ ପ୍ରଥମେ ଜାଣିବା। ଦେଖ ପିଲାମାନେ ପରସ୍ପର ସନ୍ନିହିତ ଦୁଇଟି ସ୍ୱର ବର୍ଣ୍ଣର ମିଳନ ଦ୍ୱାରା ଯେଉଁ ସନ୍ଧି ହୁଏ ତାହାକୁ ସ୍ୱର ସନ୍ଧି କୁହାଯାଏ, ଯଥା ଘୁଣଯୁକ୍ତ ଅକ୍ଷର ଘୁଣାକ୍ଷର, ସର୍ବଯୁକ୍ତ ଉଚ୍ଚ ସର୍ବୋଚ୍ଚ, ଦଣ୍ଡଯୁକ୍ତ ଆଦେଶ ଦଣ୍ଡାଦେଶ। ପରସ୍ପର ସନ୍ନିହିତ ଦୁଇଟି ସ୍ୱର ବର୍ଣ୍ଣର ମିଳନ ଦ୍ୱାରା ତାହା ହେବ ସ୍ୱର ସନ୍ଧି। ଠିକ୍ ଅଛି, ତାପରେ ଦେଖିବା ଦେଖ ସୂତ୍ରମାନ ଦେଖିବା। ଯେଉଁ ପିଲା ମନେ ରଖିଛି ସେ ପିଲା ଆରାମସେ ସନ୍ଧିର ଯେକୌଣସି କ୍ୱେଶ୍ଚନ୍ ଆସିଲେ ମଧ୍ୟ ଆରାମସେ ଆନ୍ସର୍ କରିପାରିବ। ତେଣୁକରି ସୂତ୍ର ଗୁଡ଼ିକ ମନେ ରଖିବାକୁ ଚେଷ୍ଟା କରିବ। ପ୍ରତିଟି ସୂତ୍ର ଇମ୍ପୋର୍ଟାଣ୍ଟ। ଠିକ୍ ଅଛି, ଦେଖ ଅ ବା ଆ ପରେ ଅ ବା ଆ ଥିଲେ ଦୁହେଁ ମିଶି ଆ ହୁଅନ୍ତି। ସେହି ଆକାର ହୋଇ ପୂର୍ବ ବର୍ଣ୍ଣରେ ଯୁକ୍ତ ହୁଏ। ଦେଖିବା ଦେଖ ନୀଳଯୁକ୍ତ ଅମ୍ବର ନୀଳାମ୍ବର। ଭଲ କି ବୁଝ ପିଲାମାନେ। ଦେଖ ନୀଳ ହେଉଛି ପୂର୍ବପଦ, ଅମ୍ବର ହେଉଛି ପରପଦ। ନୀଳ ପୂର୍ବପଦର ଶେଷ ବର୍ଣ୍ଣ ହେଉଛି ଳ ଆଉ ଳର ଉଚ୍ଚାରଣ ଆସୁଛି ଅ। ଠିକ୍ ଅଛି, ତାପରେ ପରପଦର ଆଦ୍ୟ ବର୍ଣ୍ଣ ହେଉଛି ଅ, ସ୍ୱର ବର୍ଣ୍ଣ। ଦୁଇଟି ଯାକ ମିଶିକି କ'ଣ ହୋଇଛି? ସନ୍ଧିପଦ ନୀଳାମ୍ବର ହୋଇଛି। ଏଇଠାରେ ଦେଖ ନୀଳାମ୍ବର ହୋଇଛି। ନୀଳାମ୍ବର ହୋଇଛି ମାନେ ଳ ହେଉଛି ଦେଖ ପୂର୍ବପଦର ଶେଷ ବର୍ଣ୍ଣ ଳ। ଏଇଠାରେ ଦେଖ ସୂତ୍ର କହିଛି କ'ଣ କହିଛି? ପୂର୍ବ ବର୍ଣ୍ଣରେ ଯୁକ୍ତ ହୁଏ। କ'ଣ ଯୁକ୍ତ ହୁଏ? ଆକାର। ଠିକ୍ ଅଛି, ଏ ଯେଉଁ ଅ ପୂର୍ବପଦର ଶେଷ ବର୍ଣ୍ଣର ଉଚ୍ଚାରଣ ଅ ଆଉ ପରପଦର ଆଦ୍ୟ ବର୍ଣ୍ଣ ଅ ଯୁକ୍ତ ହୋଇକି ପୂର୍ବପଦର ଶେଷ ବର୍ଣ୍ଣରେ କ'ଣ ଯୁକ୍ତ ହେବ? ଆକାର ଯୁକ୍ତ ହେବ। ମାନେ ଳରେ ଦେଖ ଆକାର ଯୁକ୍ତ ହୋଇକି ଆକାର ନୀଳାମ୍ବର। ସନ୍ଧିପଦଟି ହୋଇଛି ନୀଳାମ୍ବର। ବୁଝି ହେଉଛି ନା ନାଇଁ ପିଲାମାନେ? ଠିକ୍ ସେହିପରି ବିମ୍ବଯୁକ୍ତ ଅଧର, ବିମ୍ବଯୁକ୍ତ ଅଧର ବିମ୍ବାଧର। ବିମ୍ବ ବର ଉଚ୍ଚାରଣ ଆସୁଛି ଅ ଯୁକ୍ତ ଅଯୁକ୍ତ ଅ ହୋଇକି କ'ଣ ହୋଇଛି? ପୂର୍ବପଦର ଶେଷ ବର୍ଣ୍ଣରେ ମାନେ ବରେ ଆକାର ଯୁକ୍ତ ହୋଇଛି। ଆକାର ଯୁକ୍ତ ହୋଇଛି ନା ନାହିଁ? ଦେଖ ବିମ୍ବାଧର। ଠିକ୍ ଅଛି, ଠିକ୍ ସେହିପରି ମନଯୁକ୍ତ ଅନ୍ତର ମନାନ୍ତର ହୋଇଛି। ତାପରେ ଦେଖିବା ନେକ୍ସଟ ସୂତ୍ର ପିଲାମାନେ। ଦେଖ ନେକ୍ସଟ ସୂତ୍ର ହେଉଛି ହର୍ଷ ଇ ବା ଦୀର୍ଘ ଇ ପରେ
हर्षई बा दीर्घई थिले दुहे मिसी दीर्घई हुअन्ति ସେହି ଦୀର୍ଘଇ ଇକାର ହୋଇ ପୂର୍ବ ବର୍ଣ୍ଣରେ ଯୁକ୍ତ ହୁଏ ଯଥା ଅତିଯୁକ୍ତ ଇବ ଅତୀବ। ଏଇଠାରେ ଦେଖ ପୂର୍ବପଦ ହେଉଛି ଅତି, ପରପଦ ହେଉଛି ଲବ। ପୂର୍ବପଦର ଶେଷ ବର୍ଣ୍ଣ ତି ମାନେ ତିର ଉଚ୍ଚାରଣ ଆସୁଛି ହର୍ଷଇ ଠିକ୍ ଅଛି। ହର୍ଷଇ ଆସିଲା। ତାପରେ ଦେଖ ପରପଦର ଆଦ୍ୟ ବର୍ଣ୍ଣ ହେଉଛି ହର୍ଷଇ ଯୁକ୍ତ ହୋଇ କ'ଣ ଆସିବ? ଦୀର୍ଘଇ ଆସିବ। କ'ଣ ଆସିବ? ଦୀର୍ଘଇ। ଏଇ ଦୀର୍ଘଇ ପୂର୍ବପଦର ଶେଷ ବର୍ଣ୍ଣ ମାନେ ତରେ ଦେଖ ତ ହର୍ଷଇ ତି ଅଛି, ଏଇଟା ହେଉଛି ପୂର୍ବପଦର ଶେଷ ବର୍ଣ୍ଣ। ଏଇ ଦୀର୍ଘଇ ପୂର୍ବପଦର ଶେଷରେ ମାନେ ତରେ ଯୁକ୍ତ ହୋଇକି ଆମର ସନ୍ଧି ପଦଟି ହେବ। ମାନେ ଦେଖ ଏଇଠାରେ ଦୀର୍ଘଇ ହର୍ଷଇକାର ମାତ୍ରା ଅଛି ପୂର୍ବପଦର ଶେଷ ବର୍ଣ୍ଣରେ, ଏଇ ଯେଉଁ ଦୀର୍ଘଇକାର ମାତ୍ରା ଆସିବ ଏଇଟାରେ ଯୁକ୍ତ ହେବ, ଏଇଟା ହେଇଯିବ ଦୀର୍ଘଇକାର। ତ ଦୀର୍ଘଇକାର ତି ମାନେ ହେଇଯିବ ଅତୀବ। ସନ୍ଧିପଦ ଆମର ହେଇଗଲା ଅତୀବ। ବୁଝି ହେଉଛି ପିଲାମାନେ? ତାପରେ ଦେଖ ଆଉ ଗୋଟିଏ ଉଦାହରଣ ବୁଝିବା। ଦେଖ ଭବାନୀ ଯୁକ୍ତ ଦୀର୍ଘ ଇସ ଭବାନୀଶ। ଏଇଠାରେ ଦେଖ ପିଲାମାନେ ଭବାନୀ ପୂର୍ବପଦର ଶେଷ ବର୍ଣ୍ଣ ହେଉଛି ନ ହେଉଛି ପୂର୍ବପଦର ଶେଷ ବର୍ଣ୍ଣ ନ ଦୀର୍ଘଇ ନି ହେଲା। ପୂର୍ବପଦର ଶେଷ ବର୍ଣ୍ଣ ହେଉଛି ନ ଦୀର୍ଘଇ ନି। ଆଉ ପରପଦର ଆଦ୍ୟ ବର୍ଣ୍ଣ ହେଉଛି ପିଲାମାନେ ଦୀର୍ଘଇ। ପୂର୍ବପଦର ଶେଷ ବର୍ଣ୍ଣ ଦୀର୍ଘଇକାର ଉଚ୍ଚାରଣ ଆସୁଛି ପ୍ଲସ୍ ଆଦ୍ୟ ବର୍ଣ୍ଣ ପରପଦର ଆଦ୍ୟ ବର୍ଣ୍ଣ ଦୀର୍ଘଇକାର ଅଛି। ଦୁଇଟା ଯାକ ମିଶିକି କ'ଣ ହେବ? ସନ୍ଧିପଦ ଦୀର୍ଘଇକାର ଯୁକ୍ତ ହେବ ସନ୍ଧିପଦରେ। ସେ ଯେଉଁ ସନ୍ଧିପଦରେ ଦୀର୍ଘଇକାର ଯୁକ୍ତ ହେବ ତାହା କେଉଁ ବର୍ଣ୍ଣରେ ଯୁକ୍ତ ହେବ? ନା ପୂର୍ବପଦର ଶେଷ ବର୍ଣ୍ଣରେ ଯୁକ୍ତ ହେବ। କେଉଁ ବର୍ଣ୍ଣରେ? ଶେଷ ବର୍ଣ୍ଣରେ। ଏଇଟା ହେଉଛି ପୂର୍ବପଦ ପିଲାମାନେ ଭବାନୀ। ପୂର୍ବପଦର ଶେଷ ବର୍ଣ୍ଣ ହେଉଛି ନ ଦୀର୍ଘଇକାର ନି। ଏ ଯେଉଁ ନ ଦୀର୍ଘଇକାର ନିରେ ଦୀର୍ଘଇକାର ଯୁକ୍ତ ହେବ ଆଉ ଆମର ସନ୍ଧିପଦଟି ହେବ ଭବାନୀଶ ମାନେ ନ ଦୀର୍ଘଇକାର ନି ଏଠାରେ ଯୁକ୍ତ ହେଲା। ବୁଝି ହେଉଛି ପିଲାମାନେ? ଠିକ୍ ସେହିପରି ମୁନିଯୁକ୍ତ ଇନ୍ଦ୍ର ମୁନିନ୍ଦ୍ର ହୋଇଛି। ଗିରିଯୁକ୍ତ ଦୀର୍ଘଇଶ ଗିରିଶ ହୋଇଛି। ବୁଝି ହେଉଛି? ତାପରେ ଦେଖିବା ନେକ୍ସଟ ସୂତ୍ର। ହର୍ଷ ଉ ବା ଦୀର୍ଘ ଉପରେ ହର୍ଷ ଉ ବା ଦୀର୍ଘ ଥିଲେ ଦୁହେଁ ମିଶି ଦୀର୍ଘ ଉ ହୁଅନ୍ତି। ସେହି ଦୀର୍ଘ ଉ ବର୍ଣ୍ଣ ଉକାର ହୋଇ ପୂର୍ବ ବର୍ଣ୍ଣରେ ଯୁକ୍ତ ହୁଏ। ଏ ଯେଉଁ ଦୀର୍ଘ ଉ ଉଚ୍ଚାରଣ ଆସିବ ଯୁକ୍ତ ହୋଇକି କ'ଣ ନାହିଁ ପୂର୍ବପଦର ଶେଷ ବର୍ଣ୍ଣ ଆଉ ପରପଦର ଆଦ୍ୟ ବର୍ଣ୍ଣ ମିଳିତ ହୋଇ ଯେଉଁ ଉଚ୍ଚାରଣଟି ଆସିବ ତାହା ହେବ କ'ଣ? ଦୀର୍ଘ ଉ ବର୍ଣ୍ଣ ଉକାର। ଆଉ ଏଇ ଦୀର୍ଘ ଉ ବର୍ଣ୍ଣ ଉକାରଟି କେଉଁଥିରେ ଲାଗିବ? ପୂର୍ବପଦର ଶେଷ ବର୍ଣ୍ଣରେ ଯୁକ୍ତ ହେବ। ଠିକ୍ ଅଛି। ଦେଖ ସାଧୁଯୁକ୍ତ ଉକ୍ତି ସାଧୁକ୍ତି। ଏଇଠାରେ ଦେଖ ପିଲାମାନେ ସାଧୁ ହେଉଛି ପୂର୍ବପଦ। ପୂର୍ବପଦର ଶେଷ ବର୍ଣ୍ଣ ହେଉଛି ଧୁ ମାନେ ଉ ଉଚ୍ଚାରଣ ଆସିଲା। ପୂର୍ବପଦରୁ ଉଚ୍ଚାରଣ ଆସିଲା। ଆଉ ପରପଦ ହେଉଛି ଉକ୍ତି। ପରପଦର ଆଦ୍ୟ ବର୍ଣ୍ଣ ହେଉଛି ପିଲାମାନେ ଉ। ପୂର୍ବପଦର ଶେଷ ବର୍ଣ୍ଣର ଉଚ୍ଚାରଣ ଆସିଲା ଉ ଆଉ ପରପଦର ଆଦ୍ୟ ବର୍ଣ୍ଣ ହେଲା ଉ। ଦୁଇଟି ଯାକ ଉଚ୍ଚାରଣ ମିଶିକି ସନ୍ଧିପଦରେ କ'ଣ ହେବ ପିଲାମାନେ? ଦୀର୍ଘ ଉକାର ହେବ। କ'ଣ ହେବ? ଦୀର୍ଘ ଉକାର। ଏଇ ଦୀର୍ଘ ଉକାର କେଉଁଠି ଲାଗିବ ପିଲାମାନେ? ପୂର୍ବପଦର ଶେଷ ବର୍ଣ୍ଣରେ ଲାଗିବ। ପୂର୍ବପଦର ଶେଷ ବର୍ଣ୍ଣ ହେଉଛି ଧ ହର୍ଷ ଉ ଧୁ। ଠିକ୍ ଅଛି। ଧ ହର୍ଷ ଉ ଧୁ ଅଛି। ଏଇ ଦୀର୍ଘ ଉକାର ଲାଗିଲା ପରେ ଆମର ସନ୍ଧିପଦଟି ହୋଇଯିବ ସାଧୁକ୍ତି। ଏଇଠାରେ ଦେଖ ଧରେ ଦୀର୍ଘ ଉକାର ମାତ୍ରା ଲାଗିଛି। ବୁଝି ହେଉଛି ପିଲାମାନେ? ଠିକ୍ ସେହିପରି କଟୁଯୁକ୍ତ ଉକ୍ତି କଟୁକ୍ତି ଭାନୁଯୁକ୍ତ ଉଦୟ ଭାନୁଦୟ ହୋଇଛି। ତାପରେ ଦେଖିବା ନେକ୍ସଟ ସୂତ୍ର। ଅ ବା ଆ ପରେ ହର୍ଷଇ ବା ଦୀର୍ଘଇ ଥିଲେ ଦୁହେଁ ମିଶି ଏ ହୁଅନ୍ତି। ସେହି ଏ ବର୍ଣ୍ଣ ଏକାର ହୋଇ ପୂର୍ବ ବର୍ଣ୍ଣରେ ଯୁକ୍ତ ହୁଏ। ଯଥା ଦେଖ ନର ଯୁକ୍ତ ଇନ୍ଦ୍ର ନରେନ୍ଦ୍ର ହୋଇଛି। କେମିତି ହୋଇଛି ଦେଖ? ନର ହେଉଛି ପିଲାମାନେ ପୂର୍ବପଦ, ଇନ୍ଦ୍ର ହେଉଛି ପରପଦ। ପୂର୍ବପଦର ଶେଷ ବର୍ଣ୍ଣର ର ଉଚ୍ଚାରଣ ଆସୁଛି ଅ ଆଉ ପରପଦର ଆଦ୍ୟ ବର୍ଣ୍ଣ ହେଉଛି ହର୍ଷଇ। ଠିକ୍ ଅଛି। ଏଇଟା ମିଶିକି କ'ଣ ହେବ ବୋଲି କୁହାଯାଏ? ସେହି ଏ ବର୍ଣ୍ଣ ଏକାର ହେବ ଏ ହେବ ହେଲା। ଏ ଉଚ୍ଚାରଣ ହେବ ଏକାର। ଆଉ ଏଇ ଏକାର ପୂର୍ବ ବର୍ଣ୍ଣରେ ଯୁକ୍ତ ହେବ। କେଉଁଥିରେ ପିଲାମାନେ? ପୂର୍ବବର୍ଣ୍ଣ। ପୂର୍ବବର୍ଣ୍ଣ ହେଉଛି କେଉଁଟା? ପୂର୍ବପଦର ଶେଷ ବର୍ଣ୍ଣ ହେଉଛି ର
आउ रे एई एकार वर्ण युक्त हेब। ठीक अच्छे तेणुक एठारे देख नरेन्द्र संधि पदटी होची नरेन्द्र। ठीक सेहीपरि पिला माने धनयुक्त ईश्वर धनेश्वर तारकायुक्त ईश्वर तारकेश्वर होईछि। तापर देखिबा नेक्स्ट सूत्र अ बा आ परे हर्ष बा दीर्घ थिले दुहे मिसी ओ होंती सेही ओ वर्ण ओकार होई पूर्व वर्ण रे युक्त हुए। एटा देख पिला माने पूर्व वर्ण रे केमती युक्त होईछि गोटे बुझिबा। देख गोटे उदाहरण बुझिले आमे सब किछि करि परिबा। देख पुरुष युक्त उत्तम पुरुषोत्तम एइटारे देख पुरुष पूर्व पदर शेष वर्ण होउछि स सर उच्चारण आसुछि पिला माने अ स कहले देख मुद्रण स अछि हैला मुद्रण सर उच्चारण आसुछि अ प्लस उत्तम परपदर आद्य वर्ण होउछि पिला माने हर्ष कोन अछि हर्ष दीटी जाक मिसिकी कोन हेबो संधि पदरे कोन युक्त हेबो ओ एई ओकार मात्राटी पूर्व पदर शेष वर्ण रे युक्त हेबो। पूर्व पदर शेष वर्ण होउछि पिला माने मुद्रणेश एई ओकार मात्राटी एई मुद्रणेश रे युक्त होई कि हमर संधि पदटी होइछि देख पुरुषोत्तम एइटारे देख मुद्रणेश रे ओकार मात्रा लागिछि बुझी होउछि पिला माने। ठीक सेही परि परयुक्त उपकारी परोपकारी होइछि लंबयुक्त उदर लंबोदर होइछि ज्ञानयुक्त उदय ज्ञानोदय होइछि। ठीक अछि तापर देखिबा नेक्स्ट सूत्र देख पिला माने अ बा आ परे रु थिले दुहे मिसी और होंती एही अ पूर्व वर्ण रे युक्त हुए एवं र रेफर होई परि वर्ण रे युक्त हुए। देखिबा देख अ बा आ परे रु थिले अ बा आ परे ब देख पूर्व पदर शेष वर्ण अछि ब बर उच्चारण अछि अ परे कोन थिले कहिछि रु थिले परपदर आद्य वर्ण रे अछि र आद्य वर्ण होछि र अ अछि रु अछि कोन हेबो एटारे और हेबो। ठीक अछि तापरे एही अ पूर्व वर्ण रे युक्त हुए एवं र रेफर होई परि वर्ण रे युक्त हुए। तापरे देखो एही अ टी पूर्व वर्ण रे युक्त हेबो पिला माने पूर्व वर्ण हेउछि पूर्व पदर शेष वर्ण हेउछि ब एही ब रे युक्त हेबो। एटारे देखो ब अछि आउ और टी माने रेफर टी कोठारे युक्त हेबो परिवर्ण रे माने परपदर आद्य वर्ण तापरे परिवर्ण हेउछि मुद्रणेश एही मुद्रणेश रे युक्त होइछि देख और तापरे होइछि देवर्षि बुझी होछि। तापरे देखो ठीक सेही परि राजा युक्त ऋषि राजर्षि महायुक्त ऋषि महर्षि होइछि। तापरे आमे देखिबा नेक्स्ट सूत्र कोन अछि देख अ बा आ परे ए बा ओई थिले दुहे मिसी ओई होंती एही ओई ओइकार होई पूर्व वर्ण रे युक्त हुए यथा जनयुक्त एक जैनिक। देख बुझिबा प्रथम गोटे उदाहरण बुझी नेबा जनयुक्त एक जैनिक देख पिला माने जन पूर्व पद हेउछि जन जनर पूर्व पदर शेष वर्ण हेउछि न न र उच्चारण आसिला अ तापरे परपद हेउछि एक परपदर आद्य वर्ण हेउछि ए दीटी जाक उच्चारण होगी कौन कह जाइछि संधि पदरे कौन हेबो ऐकार जोग हेबो। एई ऐकारटी कोठारे जोग हेबो पिला माने एई ऐकारटी पूर्व वर्ण रे युक्त हेबो पूर्व पदर पूर्व वर्ण शेष वर्ण रे युक्त हेबो। एटारे देखो शेष वर्ण ठीक अछि शेष वर्ण रे युक्त होई कि ज नईन्द्र होइछि संधि पदटी कौन होइछि ज नईन्द्र। ठीक सेही परि जन युक्त हेबो जनैब हितयुक्त ऐसी हितैषी होइछि बुझी होछि ना नहीं। तापरे देखिबा आमे नेक्स्ट सूत्र देखो नेक्स्ट सूत्र अछि अ बा आ परे ओ बा औ थिले दुहे मिसी औ हंती औकार होई पूर्व वर्ण रे युक्त होइथे। एटा देखिबा कंठ देखो कंठर पूर्व पदर शेष वर्ण अछि ठ ठर उच्चारण आसुछि अ ठीक अछि आद्य वर्ण अछि पूर्व परपदर आद्य वर्ण अछि ओ दीटी जाक युक्त होई कि कोन उच्चारण आसीबो संधि पदरे औ ठीक अछि एई औटी पिला माने कौथिरे युक्त हेबो पूर्व पदर शेष वर्ण रे युक्त हेबो देखो ठरे युक्त होई कि कंठस्थ्य होइछि बुझी होछि। ठीक सेही परि जलयुक्त एका जलिका वनयुक्त औषध वनौषध महायुक्त औषधि महौषधि होइछि ठीक अछि। तापरे देखिबा नेक्स्ट सूत्र इ बा दीर्घई परे इ बा दीर्घई भिन्न अन्य स्वर वर्ण थिले
ଇ ବା ଇ ସ୍ଥାନରେ ୟ ହୁଏ। ଏହି ୟ ପୂର୍ବ ବର୍ଣ୍ଣରେ ୟ ଫଳା ହୋଇ ପରବର୍ତ୍ତୀ ସ୍ୱରବର୍ଣ୍ଣ ପୂର୍ବ ବର୍ଣ୍ଣରେ ଯୁକ୍ତ ହୁଏ। ଯଥା ଯଦିଯୁକ୍ତ ଅପି ଯଦ୍ୟପି, ପ୍ରତିଯୁକ୍ତ ଆଶା ପ୍ରତ୍ୟାଶା, ଅଧିଯୁକ୍ତ ଅକ୍ଷ ଅଧ୍ୟକ୍ଷ। ଠିକ୍ ସେହିପରି ଦେଖ ନେକ୍ସଟ ସୂତ୍ର ଅଛି ହର୍ଷ ଉ ବା ଦୀର୍ଘ ଉପରେ ହର୍ଷ ଉ ବା ଦୀର୍ଘ ଉ ଭିନ୍ନ ଅନ୍ୟ ସ୍ୱରବର୍ଣ୍ଣ ଥିଲେ ହର୍ଷ ଉ ବା ଦୀର୍ଘ ସ୍ଥାନରେ ୱ ହୁଏ। ଏହି ୱ ପୂର୍ବ ବର୍ଣ୍ଣରେ ୱ ଫଳା ହୁଏ ପରବର୍ତ୍ତୀ ସ୍ୱର ପୂର୍ବ ବର୍ଣ୍ଣରେ ଯୁକ୍ତ ହୁଏ। ଠିକ୍ ଅଛି। ତାପରେ ଦେଖ ନେକ୍ସଟ ସୂତ୍ର ଅଛି ରୁ ପରେ ର ଭିନ୍ନ ଅନ୍ୟ ସ୍ୱରବର୍ଣ୍ଣ ଥିଲେ ରୁ ସ୍ଥାନରେ ରୁ ହୁଏ। ଏହି ରୁ ପୂର୍ବ ବର୍ଣ୍ଣରେ ର ଫଳା ହୁଏ ଏବଂ ପରବର୍ତ୍ତୀ ସ୍ୱରବର୍ଣ୍ଣ ପୂର୍ବ ବର୍ଣ୍ଣରେ ଯୁକ୍ତ ହୁଏ। ଯଥା ପିତୃଯୁକ୍ତ ଆଦେଶ ପିତ୍ରାଦେଶ, ମାତୃଯୁକ୍ତ ଆଳୟ ମାତ୍ରାଳୟ। ଏଇଟା ପିଲାମାନେ ସବୁ ପ୍ରତିଟି କ'ଣ ସୂତ୍ର ମନେ ରଖିବ। ଠିକ୍ ଅଛି। ଦେଖ ପ୍ରତିଟି ସୂତ୍ର ମନେ ରଖିବ। ଫାର୍ଷ୍ଟ ସୂତ୍ର ଅଛି ଦେଖ ସ୍ୱରବର୍ଣ୍ଣର ଅନ୍ତିମ ସୂତ୍ର ଓ ପରେ ସ୍ୱରବର୍ଣ୍ଣ ଥିଲେ ଓ ସ୍ଥାନରେ ଅବ୍ ହୁଏ ଏବଂ ଔ ପରେ ସ୍ୱରବର୍ଣ୍ଣ ଥିଲେ ଔ ସ୍ଥାନରେ ଆବ୍ ହୁଏ। ଅବ୍ ବା ଆବ୍ରେ ଥିବା ଅ ବା ଆ ପୂର୍ବ ବର୍ଣ୍ଣରେ ଯୁକ୍ତ ହୁଏ ଏବଂ ବ ସହିତ ପରବର୍ତ୍ତୀ ସ୍ୱରବର୍ଣ୍ଣ ଯୁକ୍ତ ହୁଏ। ଯଥା ପ ଯୁକ୍ତ ଇନ୍ଦ୍ର ପବିତ୍ର, ପ ଯୁକ୍ତ ଇତ୍ର ପବିତ୍ର, ପ ଯୁକ୍ତ ଅନ ପବନ, ନୌ ଯୁକ୍ତ ଏକ ନାବିକ। ଠିକ୍ ଅଛି। ତାପରେ ଦେଖିବା ଆମେ ପିଲାମାନେ ବ୍ୟଞ୍ଜନ ସନ୍ଧି। ପୂର୍ବ ବର୍ଷର କ୍ୱେଶ୍ଚିନ୍ରେ ଥିଲା ଆମେ ଉପରେ ଦେଖିଛେ ବ୍ୟଞ୍ଜନ ସନ୍ଧିର ଦୁଇଟି ଉଦାହରଣ କହିଥିଲା କ୍ୱେଶ୍ଚିନ୍ରେ। ଠିକ୍ ଅଛି। ଦେଖ ସେଇ ବ୍ୟଞ୍ଜନ ସନ୍ଧି କାହାକୁ କହିବା ଆମେ ପରସ୍ପର ସନ୍ନିହିତ ବ୍ୟଞ୍ଜନ ବର୍ଣ୍ଣ ସହିତ ସ୍ୱରବର୍ଣ୍ଣ କିମ୍ବା ବ୍ୟଞ୍ଜନ ବର୍ଣ୍ଣର ମିଳନକୁ ବ୍ୟଞ୍ଜନ ସନ୍ଧି କୁହାଯାଏ। ଯଥା ଦିଗ୍ଯୁକ୍ତ ଅନ୍ତ ଦିଗନ୍ତ, ଦିଗ୍ଯୁକ୍ତ ଅମ୍ବର ଦିଗମ୍ବର। ତାପରେ ଦେଖିବା ପିଲାମାନେ ଦେଖ ବ୍ୟଞ୍ଜନ ସନ୍ଧିର ସୂତ୍ର ଗୁଡ଼ାକ ଦେଖିବା। ତ ବା ତା ତ ବା ଦ ପରେ ଯଦି ଚ କିମ୍ବା ଛ ଥାଏ ତେବେ ତ ବାଦ ସ୍ଥାନରେ ଚ ହୁଏ। ପରବର୍ତ୍ତୀ ଚ ବା ଛ ଏହି ଚ ସହିତ ସଂଯୁକ୍ତ ହୁଏ। ଯଥା ଉତ୍ଯୁକ୍ତ ଚାରଣ ଉଚ୍ଚାରଣ। ଏଇଠାରେ ଦେଖ ପିଲାମାନେ ଉତ୍ ହେଉଛି ପୂର୍ବପଦ, ପୂର୍ବପଦର ଶେଷ ବର୍ଣ୍ଣ ହେଉଛି ତ, ତରେ ହଲନ୍ଦ ଲାଗିଛି। ଠିକ୍ ଅଛି। ତାପରେ ଦେଖ ପରପଦର ଆଦ୍ୟ ବର୍ଣ୍ଣ ହେଉଛି ଚ। ଏଇଠାରେ ସୂତ୍ର ଆମକୁ କହିଛି ଯେ ତ ବା ସ୍ଥାନରେ ଚ ହୁଏ। ଠିକ୍ ଅଛି। ଉଚ୍ଚାରଣ ତ ଆଉ ଚ ଦୁଇଟା ଯାକ ମିଶିକି ସନ୍ଧିପଦ କ'ଣ ହେବ? ସନ୍ଧିପଦର ଉଚ୍ଚାରଣ କ'ଣ ହେବ? ଏଠାରେ ଦେଖ ସନ୍ଧିପଦଟି ହେଉଛି ଉଚ୍ଚାରଣ। ତ ଆଉ ଚ ହୋଇକି ଚ ହୋଇଛି। ବୁଝି ହେଉଛି। ଠିକ୍ ସେହିପରି ଚଳତ ଯୁକ୍ତ ଚିତ୍ର, ଚଳଚ୍ଚିତ୍ର। ଏଠାରେ ପୂର୍ବପଦର ଶେଷ ବର୍ଣ୍ଣ ତ ଆଉ ପରପଦର ଆଦ୍ୟ ବର୍ଣ୍ଣ ଚ, ତ ଆଉ ଚ ମିଶିକି କ'ଣ ହେଇଛି? ଚ ହେଇଛି। ବୁଝି ହେଉଛି ପିଲାମାନେ। ଠିକ୍ ଅଛି। ତାପରେ ଦେଖ ନେକ୍ସଟ ସୂତ୍ର ଦେଖିବା। ତ ବାଦ ପରେ ଯଦି ଜ ବା ଝ ଥାଏ ତେବେ ତ ବା ଦ ସ୍ଥାନରେ ଜ ହୁଏ। ପରବର୍ତ୍ତୀ ଜ ବା ଝ ଏହି ଜ ସହିତ ଯୁକ୍ତ ହୁଏ। ଯଥା ଉଦ୍ଯୁକ୍ତ ଜଳ ଉଜ୍ଜଳ, ତଦ୍ଯୁକ୍ତ ଝର ତଜ୍ଝଳ, ତଦ୍ଯୁକ୍ତ ଜନିତ ତଜ୍ଜନିତ। ଠିକ୍ ଅଛି। ତାପରେ ଦେଖିବା ନେକ୍ସଟ ସୂତ୍ର। ତ ବା ଦ ପରେ ଯଦି ହ ଥାଏ ତେବେ ଦୁହେଁ ମିଶି ଧ ହୁଅନ୍ତି। ଯଥା ଉଦ୍ଯୁକ୍ତ ହାର ଉଦ୍ଧାର, ଉଦ୍ଯୁକ୍ତ ହିତ ଉଦ୍ଧତ। ଆମକୁ କ୍ୱେଶ୍ଚିନ୍ରେ ପଚାରିଥିଲା ପିଲାମାନେ ପୂର୍ବ ବର୍ଷର କ୍ୱେଶ୍ଚିନ୍ରେ ଦେଖିବା ଉପରକୁ ଅଛି ଉଦ୍ଧତ, ଉଦ୍ଧତର ସନ୍ଧି ବିଚ୍ଛେଦ କର ବୋଲି ପଚାରିଥିଲା। ଏଇଟା ଦେଖ ସେଇ ଉଦ୍ଧତର ସନ୍ଧି ବିଚ୍ଛେଦ ହେଉଛି ଏଇଟା। ଠିକ୍ ଅଛି। ତାପରେ ଦେଖ ନେକ୍ସଟ ସୂତ୍ର ଜାଣିବା। ତ ବା ଦ ପରେ ଯଦି ଲ ଥାଏ ତେବେ ତ ବା ଦ ସ୍ଥାନରେ ଲ ହୁଏ। ପରବର୍ତ୍ତୀ ଲ ଏହି ଲ ସହିତ ଯୁକ୍ତ ହୋଇ ଲ ହୋଇଯାଏ। ଯଥା ଉଦ୍ଯୁକ୍ତ ଲେଖ ଉଲ୍ଲେଖ। ପୂର୍ବପଦର ଶେଷ ବର୍ଣ୍ଣରେ ଅଛି ତ ଆଉ ପରପଦର ଆଦ୍ୟ ବର୍ଣ୍ଣରେ ଅଛି ଲ। ତ ଆଉ ଲ ଯୁକ୍ତ ହୋଇକି କ'ଣ ହୋଇଯାଇଛି ପିଲାମାନେ? ଲ ହୋଇଯାଇଛି। ସନ୍ଧିପଦରେ ଲ ହୋଇଯାଇଛି ଉଲ୍ଲେଖ। ଠିକ୍ ଅଛି। ଠିକ୍ ସେହିପରି ଦେଖ ଉଦାହରଣ ଉତ୍ଯୁକ୍ତ ଲଙ୍ଘନ ଉଲ୍ଲଙ୍ଘନ ହୋଇଛି। ନେକ୍ସଟ ଦେଖିବା ପିଲାମାନେ ନେକ୍ସଟ ସୂତ୍ର। ତ ବା ଦ ପରେ ଯଦି ସ ଥାଏ ତେବେ ତ ବା ଦ ସ୍ଥାନରେ ଚ ହୁଏ ଏବଂ ସ ସ୍ଥାନରେ ଛ ହୁଏ। ଏହି ଚ ବା ଛ ମିଶି ଛରେ ପରିଣତ ହୁଅନ୍ତି। ଯଥା ମୃତ୍ଯୁକ୍ତ ସକଟିକ ମୃଚ୍ଛକଟିକ। ଦେଖ ମୃତ୍ ପୂର୍ବପଦର ଶେଷ ବର୍ଣ୍ଣ ଅଛି ତ ଆଉ ପରପଦର ଆଦ୍ୟ ବର୍ଣ୍ଣ ଅଛି ସ। ଏହି ତ ଆଉ ସ ମିଶିକି ଆମକୁ ସୂତ୍ରରେ କହିଛି ତ ଆଉ ସ ମିଶିକି ମୃଚ୍ଛ ଛ ହୋଇଛି ମୃଚ୍ଛକଟିକ। ବୁଝି ହେଉଛି। ତାପରେ ଦେଖ ଉତ୍ଯୁକ୍ତ ଶୃଙ୍ଖ ଉତ୍ଶୃଙ୍ଖ ଉତ୍ଶୃଙ୍ଖଳ। ତାପରେ ଅଛି ଉତ୍ଯୁକ୍ତ ଶ୍ୱାସ
କ'ଣ ଅଛି ଉଚ୍ଛ୍ୱାସ। ଠିକ୍ ଅଛି। ତାପରେ ଦେଖ ନେକ୍ସଟ ସୂତ୍ର ଦେଖ ପିଲାମାନେ, ବର୍ଗର ପ୍ରଥମ ବର୍ଣ୍ଣ ପରେ ସ୍ୱର ବର୍ଣ୍ଣ, ବର୍ଗର ତୃତୀୟ ବର୍ଣ୍ଣ, ଚତୁର୍ଥ ବର୍ଣ୍ଣ କିମ୍ବା ଜ ର ଳ ହ ଥିଲେ ବର୍ଗର ପ୍ରଥମ ବର୍ଣ୍ଣ ସ୍ଥାନରେ ସେହି ବର୍ଗର ତୃତୀୟ ବର୍ଣ୍ଣ ହୁଏ। ପରେ ସ୍ୱର ବର୍ଣ୍ଣ ଥିଲେ ତାହା ସେହି ତୃତୀୟ ବର୍ଣ୍ଣରେ ଯୁକ୍ତ ହୁଏ। ଦିଗ୍ ଯୁକ୍ତ ଅନ୍ତ ଦିଗନ୍ତ, ସଦ୍ ଯୁକ୍ତ ଇଚ୍ଛା ସଦିଚ୍ଛା, ବାଗ୍ ଯୁକ୍ତ ଏସ ବାଗିସ। ଠିକ୍ ଅଛି। ତାପରେ ଦେଖିବା ନେକ୍ସଟ ସୂତ୍ର ଦେଖ, ବର୍ଗର ପ୍ରଥମ ବର୍ଣ୍ଣ ପରେ ବର୍ଗର ପଞ୍ଚମ ବର୍ଣ୍ଣ ଥିଲେ ବର୍ଗର ପ୍ରଥମ ବର୍ଣ୍ଣ ସ୍ଥାନରେ ବର୍ଗର ପଞ୍ଚମ ବର୍ଣ୍ଣ ହୁଏ। ଯଥା ବାଗ୍ ଯୁକ୍ତ ମୟ ବାଗ୍ମୟ, ଦିଗ୍ ଯୁକ୍ତ ନାଗ ଦିଗ୍ନାଙ୍ଗ, ଷଡ଼୍ ଯୁକ୍ତ ମାସ ଷଡ଼୍ମାସ। ଠିକ୍ ଅଛି। ନେକ୍ସଟ ସୂତ୍ର, ମ ପରେ କୌଣସି ବର୍ଗୀୟ ବ୍ୟଞ୍ଜନ ବର୍ଣ୍ଣ ଥିଲେ ମ ସେହି ବର୍ଗର ପଞ୍ଚମ ବର୍ଣ୍ଣ ହୁଏ। ପଞ୍ଚମ ବର୍ଣ୍ଣ ଓ ପରବର୍ତ୍ତୀ ବ୍ୟଞ୍ଜନ ବର୍ଣ୍ଣ ମିଶି ଅନୁନାସିକ ଯୁକ୍ତ ବର୍ଣ୍ଣ ହୁଅନ୍ତି। ସେହି ସମୟରେ ଅନୁନାସିକ ଯୁକ୍ତ ବର୍ଣ୍ଣକୁ ଅନୁସାର ଦେଇ ମଧ୍ୟ ଲେଖାଯାଇପାରେ। ଯଥା ଦେଖ ସମ୍ ଯୁକ୍ତ କର ଶଙ୍କର, କିମ୍ ଯୁକ୍ତ କର କିଙ୍କର, କିମ୍ ଯୁକ୍ତ ବଦନ୍ତି କିମ୍ ବଦନ୍ତି। ଠିକ୍ ଅଛି। ସୂତ୍ର, ସମ୍ ପରେ ଅବର୍ଗୀୟ ବ୍ୟଞ୍ଜନ ବର୍ଣ୍ଣ ଥିଲେ ମ ସ୍ଥାନରେ ଅନୁସ୍ୱାର ହୁଏ। ଯଥା ସମ୍ ଯୁକ୍ତ ଯୋଗ ସଂଯୋଗ, ସମ୍ ଯୁକ୍ତ ଲଗ୍ନ ସଂଲଗ୍ନ। ଦେଖ ସମ୍ ପରେ ଅବର୍ଗୀୟ ବ୍ୟଞ୍ଜନ ବର୍ଣ୍ଣ ଥିଲେ, ସମ୍ ପରେ ଦେଖ ଅବର୍ଗୀୟ ବ୍ୟଞ୍ଜନ ବର୍ଣ୍ଣ ଅଛି ଜ, ତେଣୁକରି ଏଠାରେ ଅନୁସାର ହୋଇଛି ସଂଯୋଗ। ବୁଝି ହେଉଛି। ଠିକ୍ ସେହିପରି ଅଛି ସଂଯୁକ୍ତ ଯୁକ୍ତ ସଂଯୁକ୍ତ। ଠିକ୍ ଅଛି। ତାପରେ ଦେଖ ନେକ୍ସଟ ସୂତ୍ର ଅଛି, ଦ ବା ଧ ପରେ କ ଖ ପ ଫ କିମ୍ବା ସ ଥିଲେ ଦ ବା ଧ ସ୍ଥାନରେ ତ ହୁଏ। ଯଥା ତତ୍ଯୁକ୍ତ ପରିଣାମ ତତ୍ପରିଣାମ, ତତ୍ଯୁକ୍ତ ଫଳ ତତ୍ଫଳ, ତତ୍ଯୁକ୍ତ କାଳ ତତ୍କାଳ ହୋଇଛି। ନେକ୍ସଟ ସୂତ୍ର ଦେଖ ଅଛି, ସ ପରେ ତ ଥିଲେ ତ ସ୍ଥାନରେ ଟ ଏବଂ ଥ ଥିଲେ ଥ ସ୍ଥାନରେ ଠ ହୁଏ। ଯଥା ରୁଷ ଯୁକ୍ତ ତ। ଏଠାରେ ଦେଖ ରୁଷ ଯୁକ୍ତ ତ ଅଛି, ପରପଦର ଆଦ୍ୟବର୍ଣ୍ଣ ତ ଅଛି, ତେଣୁକରି ଏଠାରେ ଷ୍ଟ ହୋଇଛି। ଠିକ୍ ଅଛି। ଯଦି ଏଠାରେ ଥ ଥାନ୍ତା, এই ତ ଜାଗାରେ ଯଦି ଥ ଥାନ୍ତା, ଏଇଠାରେ ଷ୍ଠ ମାନେ ସ ଜାଗାରେ ଠ ହୋଇଥାନ୍ତା। ବୁଝି ହେଉଛି ପିଲାମାନେ। ଠିକ୍ ଅଛି। ତାପରେ ଦେଖିବା ଆମେ ନେକ୍ସଟ ସୂତ୍ର ଦେଖ, ସମ୍ ଓ ପରି ଦୁଇଟି ଉପସର୍ଗ ପରେ କାର କୃତ କୃତି କରଣ ଆଦି ପଦ ଥିଲେ ତେବେ ସେ କ୍ଷେତ୍ରରେ ସର ଆଗମ ହୁଏ ଏବଂ ସ୍ୱତ୍ୱବିଧି ଅନୁସାରେ ସ ସ୍ଥଳ ବିଶେଷରେ ସ ରୂପାନ୍ତର ଲାଭ କରେ। ସମ୍ ଯୁକ୍ତ କୃତ ସଂସ୍କୃତ, ସମ୍ ଯୁକ୍ତ କୃତି ସଂସ୍କୃତି, ସମରେ ଥିବା ମ ଅନୁସାର ହୁଏ। এই মটি ଅନୁସାର ହୋଇଯାଏ। ଠିକ୍ ଅଛି। ତାପରେ ଦେଖିବା ଆମେ ପିଲାମାନେ ବିସର୍ଗ ସନ୍ଧି। ବିସର୍ଗର ସ୍ୱତନ୍ତ୍ର ବ୍ୟବହାର ନାହିଁ। ବିସର୍ଗଯୁକ୍ତ ଶବ୍ଦ ପରେ କୌଣସି ସ୍ୱରବର୍ଣ୍ଣ ବା ବ୍ୟଞ୍ଜନ ବର୍ଣ୍ଣ ଯୁକ୍ତ ହେଲେ ସେଠାରେ ବିସର୍ଗ ସନ୍ଧି ହୁଏ। ଏଇଟା ହେଉଛି ପିଲାମାନେ ତୁମର ବିସର୍ଗ ସନ୍ଧିର ସଂଜ୍ଞା ହେଲା। ବିସର୍ଗଯୁକ୍ତ ଶବ୍ଦ ପରେ କୌଣସି ସ୍ୱରବର୍ଣ୍ଣ ବା ବ୍ୟଞ୍ଜନ ବର୍ଣ୍ଣ ଯୁକ୍ତ ହେଲେ ସେଠାରେ ବିସର୍ଗ ସନ୍ଧି ହୁଏ। ଯଥା ନିଃଯୁକ୍ତ ଧନ ନିର୍ଧନ, ନିଃଯୁକ୍ତ ଜନ ନିର୍ଜନ, ନିଃଯୁକ୍ତ ଚୟ ନିଶ୍ଚୟ। ସୂତ୍ର ଦେଖ, ବିସର୍ଗ ସନ୍ଧିର ସୂତ୍ର, ଆକାର ପରିସ୍ଥିତର ଜାତ ବିସର୍ଗ ପରେ ସ୍ୱର ବର୍ଣ୍ଣ ବର୍ଗର ତୃତୀୟ ଚତୁର୍ଥ ପଞ୍ଚମ ବର୍ଣ୍ଣ କିମ୍ବା ଜ ର ଲ ବ ହ ଥିଲେ ବିସର୍ଗ ସ୍ଥାନରେ ର ହୁଏ। ଯଥା ପୁନଃଯୁକ୍ତ ଉତ୍ଥାନ ପୁନରୁତ୍ଥାନ। ତାପରେ ଅଛି ଅନ୍ତଃଯୁକ୍ତ ଗତ ଅନ୍ତର୍ଗତ, ପୁନଃଯୁକ୍ତ ଜନ୍ମ ପୁନର୍ଜନ୍ମ। ଠିକ୍ ଅଛି। ନେକ୍ସଟ ସୂତ୍ର ଦେଖ, ଅ ଆ ଭିନ୍ନ ସ୍ୱରବର୍ଣ୍ଣ ପରିସ୍ଥିତ ବିସର୍ଗ ପରେ ସ୍ୱରବର୍ଣ୍ଣ ବର୍ଗର ତୃତୀୟ ଚତୁର୍ଥ ପଞ୍ଚମ ବର୍ଣ୍ଣ କିମ୍ବା ଜ ର ଳ ବ ହ ଥିଲେ ବିସର୍ଗ ସ୍ଥାନରେ ର ହୁଏ। ପରେ ସ୍ୱରବର୍ଣ୍ଣ ଥିଲେ ତାହା ର ରେ ମିଶିଯାଏ ଓ ପରେ ବ୍ୟଞ୍ଜନ ବର୍ଣ୍ଣ ଥିଲେ ର ରେଫର ହୁଏ। ଯଥା ନିଃଯୁକ୍ତ ଅଳସ ନିରଳସ, ନିଃଯୁକ୍ତ ଆକାର ନିରାକାର, ନିଃଯୁକ୍ତ ଆହାର ନିରାହାର। ନେକ୍ସଟ ସୂତ୍ର, ସଜାତ ବିସର୍ଗ ପୂର୍ବରୁ ଅ ଥିଲେ ଏବଂ ପରେ ବର୍ଗର ତୃତୀୟ ଚତୁର୍ଥ ବର୍ଣ୍ଣ ପଞ୍ଚମ ବର୍ଣ୍ଣ କିମ୍ବା ଜ ର ଳ ହ ଥିଲେ ବିସର୍ଗ ଏବଂ ତାହାର ପୂର୍ବବର୍ତ୍ତୀ ଅ ଉଭୟ ମିଶି ଓ ହୋଇଥାନ୍ତି। ଏହି ଓ ପୂର୍ବବର୍ଣ୍ଣରେ ଯୁକ୍ତ ହୁଏ। ଯଥା ଅଧଯୁକ୍ତ ଗତି ଅଧୋଗତି, ନଭଯୁକ୍ତ ଗତ ନଭୋଗତ। ଠିକ୍ ଅଛି। ତାପରେ ନେକ୍ସଟ ସୂତ୍ର ଦେଖ, ସଜାତ ବିସର୍ଗ ପରେ ଯଦି ଅ ଥାଏ ଏହି ଓ ଲୋପ ପାଏ ଏବଂ ବିସର୍ଗ ଓ ହୁଏ। ଯଥା ତତଃ ଯୁକ୍ତ ଅଧିକ ତତୋଧିକ, ବହ୍ୟଯୁକ୍ତ ଅଧିକ ବୟୋଧିକ। ନେକ୍ସଟ ସୂତ୍ର, ହ୍ରସ୍ୱ ସ୍ୱର ପରବର୍ତ୍ତୀ ବିସର୍ଗ ପରେ ର ଥାଏ ସନ୍ଧି ହେଲେ ବିସର୍ଗର ଲୋପ ହୁଏ ଏବଂ ପରବର୍ତ୍ତୀ ସ୍ୱର ଦୀର୍ଘ ହୁଏ। ଯଥା ନିଃଯୁକ୍ତ ରବ ନିରବ, ନିଃଯୁକ୍ତ ରସ ନିରସ। ଠିକ୍ ଅଛି।
सूत्र देखो नेक्स्ट सूत्र पदांत विसर्ग पर च बा छ थिले विसर्ग स्थान स हुए यही सह सहित परवर्ती वर्णयुक्त ही संधि हुए देख च बा छ थिले कही नियुक्त च देख च अच्छी तेणुक ये तालबेश आउ ये चटी ये स सहित युक्त हो निश्चय होती दुहुयुक्त चिंता दुश्चिंता दुहुयुक्त चरित्र दुश्चरित्र होती नेक्स्ट सूत्र देख पदांत विसर्ग पर ट बा ठ थिले विसर्ग स्थान में मूर्धन्यास हुए यही मूर्धन्यास सहित परवर्ती वर्णयुक्त ही संधि हुए यथा धनुयुक्त टंकार धनुष्टंकार नियुक्त ठेबन निष्ठेबन तापर देख नेक्स्ट सूत्र पदांत विसर्ग पर त बा थ थिले विसर्ग स्थान में स हुए दंत स यही दंत स सहित परवर्ती वर्णयुक्त ही संधि हुए यथा नभयुक्त तल नभस्थल अधयुक्त तन अधस्तन ठीक अच्छे इतयुक्त ततः इतस्ततः नेक्स्ट सूत्र विसर्ग पर क प कि फ थिले विसर्ग स हुए केतेक स्थल में सत्वविधि अनुसार स हुए यथा नमःयुक्त कार नमस्कार पुरःयुक्त कार पुरस्कार श्रेययुक्त कार श्रेयस्कर नियुक्त पाप निष्पाप होइछि ठीक अच्छे पिला माने आमे जानिले संधि क्या कहुए संधिर सूत्र गुड़िक जानिले तापरे एबे आमे आलोचना करिबा संधि उपरे केतेगोटी प्रश्नर उत्तर ठीक अच्छे इंपोर्टेंट क्वेश्चन गुड़िकर उत्तर देख संधि क्या कहुए आमे पढ़ीचे संधि क्या कहुए परस्पर सन्निहित दुईटी वर्णर मिलन द्वारा घटिकर किंबा उभयर किछि परिवर्तन हेले सही मिलन को संधि कहुए पिला ने ने युक्त अन ने युक्त अन नयन एटारे देख पिला माने एटारे हेउछि ने युक्त अन एटा होछि पिला माने संधि हैला आ जो ए नयन हेउछि एटा हेउछि पिला माने संधि पद मन रख एटा हेउछि संधि पद सर आमे तो जानिले संधि पद संधि कहले कोन आमे तार संज्ञा जानिले किंतु संधि पदर संज्ञा जानिले नाही एठारे देख संधि पदर संज्ञा अछि संधि पद काकु कहबा दुईटी वर्णर मिलन द्वारा गटिकर किंबा उभयर किछि परिवर्तन होइथाय संधि द्वारा दुई पद एक पद रे परिणत हुए एही एक पद को आमे पिला माने संधि पद कहबा ठीक अछि तापर देख संधि केते प्रकार आमे पढ़ीचे संधि होछि तीन प्रकार गोटे हला स्वर संधि अन्यटी व्यंजन संधि तृतीयटी विसर्ग संधि तापर देखिबा स्वर संधि काकु कहा जाय पढ़ीचे परस्पर सन्निहित दुईटी स्वर वर्णर मिलन द्वारा जो संधि हुए ताकू आमे स्वर संधि कहवा ठीक से परि व्यंजन संधि क्या कहा जाए व्यंजन संधि भी आमे पढ़ीचे परस्पर सन्निहित व्यंजन वर्ण सहित व्यंजन वर्णर किंबा स्वर वर्णर मिलन को आमे व्यंजन संधि कहवा विसर्ग संधि क्या कहवा विसर्गयुक्त शब्द पर कौन से स्वर वर्ण बा व्यंजन वर्ण युक्त हेले सेठारे विसर्ग संधि होता है ठीक अच्छे देख पिला माने दुईटी स्वर संधिर उदाहरण ग्रंथयुक्त आलय ग्रंथालय नीलयुक्त अंबर नीलांबर दुईटी व्यंजन संधिर उदाहरण पूर्व वर्षर क्वेश्चन रे पड़ी फास्ट क्वेश्चन दुईटी व्यंजन संधिर उदाहरण लेख बोली कही उदयुक्त छेद उच्छेद उदयुक्त लेख उल्लेख ठीक अच्छे दुईटी विसर्ग संधिर उदाहरण निहियुक्त धन निर्धन ततः युक्त अधिक ततोधिक सजात विसर्गर दुईटी संधि दिया देख दुईटी संधि मनस मनः रजस रजः तमस तमः ठीक अच्छे रजात विसर्गर दुईटी संधि दर्शाओ मुहुर मुहु अंतर अंतः निम्नोक्त शब्द मानकर संधि विच्छेद कर देख पिला दशानन दशयुक्त आनन स्वर संधि विद्यालय विद्यायुक्त आलय स्वर संधि चलचित्र चलयुक्त चित्र ठीक अच्छे व्यंजन संधि ये देख उच्चारण उद्युक्त चारण उद्धार उद्युक्त हार आरेक आरयुक्त एक गवेषणा गयुक्त एषणा ठीक अच्छे यहाँ देख सब पढ़ मन रख तापर देख अच्छी निम्नोक्त संधि गुड़िकर पद उल्लेख कर उत्युक्त जापन यहाँ हूँ पिला माने संधि आउ एटा हूँ संधि पद ठीक अच्छे बागयुक्त देवी बागदेवी दिग्युक्त पाल दिक्पाल दिग्युक्त गज दिग्गज देखीदेव समस्ते पढ़ी नब पूरा सब मन रख ठीक अच्छे महायुक्त उत्सव महोत्सव नियुक्त लोभ निर्लोभ संयुक्त सधन
देख ये पूर्व वर्षर क्वेश्चन व्यंजन संधि उदाहरण पाइले आम चिन्मय किपर गठित हुए नियुक्त चय देख नियुक्त चय जमी निश्चय होती ठीक सेपरी कौन हम चिहियुक्त मय चिन्मय हम ठीक अच्छे तापर देख अनुप्रास क्यों श्रेणीर अलंकार पिला माने आमे एबे अलंकार विषय टी आलोचना करवा यहाँ तो आम पढ़िले संधि विच्छेद कर उद्धत पढ़िले तयुक्त उद्धत संधिकर मनयुक्त कामना मनस्कामना विसर्ग संधि क्या कहुए पढ़िले ठीक अच्छे तापर आम देखे एवं टी अलंकार विषय आलोचना करवा तापर देख निर उपसर्ग व्यवहार कर दुईटी शब्द लेख एवं आम अलंकार विषय टी आलोचना करवा देख अलंकार क्या कहवा पिला काव्यर शोभावर्धन सकाशे काव्यस्थित शब्द तथा अर्थ को विभिन्न अलंकार माध्यम व्यक्त करा जाय थाए यही अलंकार काव्य को सुषमा बुद्धि सहायक हुए अलंकार संज्ञा निरूपण करने को जाए जड़े आलंकारिक मत पोषण कर अलंत्रिय तेन नैत्यलंकार अर्थात जहाँ द्वारा अलंकृत करा जाए ताहा अलंकार ठीक अच्छे अन्य कहीं मत पोषण करते अलंकरति इति अलंकार देख पिला माने अलंकार कहले अलंकार संज्ञा होची साहित्य को सरस सुंदर रमणीय करने को जो उपादान व्यवहार करा जाए ताकू आम अलंकार कहवा ठीक अच्छे अलंकार विभागीकरण देख अलंकार क्या कहवा जानिल समस्ते साहित्य को सरस सुंदर करने जो उपादान सरस सुंदर रमणीय करने जो उपादान व्यवहार करा जाए ताकू आम अलंकार कहवा बुझी होची तापर देख अलंकार कौन जानिल तापर आम देखा अलंकार विभागीकरण अलंकार प्रकार भेद देखा देख पिला माने अलंकार को मुख्यतः दुई भाग करा जायछि केते भाग दुई भाग गोटे है शब्दालंकार और गोटे है अर्थालंकार ठीक अच्छे शब्दालंकार कौन वाक्य थिबा शब्द को सरस सुंदर श्रुति मधुर रमणीय करने को जो उपादान बा जो अलंकार व्यवहार करा जाए ताकू आम कहवा शब्दालंकार ठीक अच्छे शब्दालंकार को केते भाग करा जायछि देख शब्दालंकार को तीन भाग कराई से सब है अनुप्रास अलंकार जमक अलंकार श्लेष अलंकार पूर्व वर्षर क्वेश्चन आसी पिला माने अनुप्रास क्यों प्रकार अलंकार पिला माने अनुप्रास होछि शब्दालंकार ठीक अच्छे पूर्व वर्षर क्वेश्चन आसी अनुप्रास क्यों प्रकार अलंकार अनुप्रास होछि शब्दालंकार ठीक अच्छे तापर देख अनुप्रास अलंकार विषय टी आलोचना करवा अनुप्रास को मध्य केते भाग करा जायछि देख अनुप्रास को वृत्त्यानुप्रास छेकानुप्रास श्रुत्यानुप्रास लाटानुप्रास अंत्यानुप्रास आद्य प्रांत्यानुप्रास चित्र अंत्यानुप्रास उपांत शब्दानुप्रास सर्वानुप्रास भेदरे 9 भाग विभक्त कराई केते भाग पिला माने 9 भाग विभक्त कराई अनुप्रास अलंकार को मन रख तापर देख वृत्त्यानुप्रास वाक्य मध्य एक बा ताठारु अधिक व्यंजन बन पर्यायक्रमे हेउ बा न हेउ एकाधिक बार आवृत्ति हेले ताहाकू वृत्त्यानुप्रास अलंकार कहुए पद माने पिला माने मन रखिबो ठीक अच्छे ये पद क्वेश्चन रे आसी थाए ये पद लिखि क्वेश्चन रे आसीबो आ कहबो यह क्यों प्रकार अलंकार चिन्हट कर ये भली क्वेश्चन आसीबो तेणु करी पद गुड़िक मन रखिबो आ क्यों अलंकार अछि ता मध्य मन रखिबो देख उत्कल कमला विलास दीर्घिका मराल मालिनी लीलांबु चिलिका यहाँ हूँ पिला माने वृत्त्यानुप्रास अलंकार ठीक अच्छे चिलिका एठारे म ओ ल व्यंजन मन बारंबार ध्वनित होती तेणु यहाँ कौन वृत्त्यानुप्रास अलंकार होती देख छेकानुप्रास अलंकार देखी नब कालिका बालिका मालिका आली कालिका कांत स्मरीर क्या केमते करी गति को एमंत विचारी गो सहचरी ठीक अच्छे यहाँ हूँ लावण्यवती आसी यहाँ हूँ पिला छेकानुप्रास अलंकार ठीक अच्छे आम जाना पिला माने अलंकार केतोटी इंपोर्टाट क्वेश्चन जाना देख साहित्य अलंकार कहले कौन बुझ पूर्वर कही तुमको काव्यर सभा विधायक धर्म को साहित्य अलंकार कहुए तापर साहित्य अलंकार मुख्यतः केते भाग रे उल्लेख कर साहित्य अलंकार मुख्यतः दुई भाग गोटे है शब्दालंकार गोटे है अर्थालंकार आम पढ़ीचे आगु तापर देख शब्दालंकार क्या कहुए शब्दर वैचित्र्य विधायक धर्म को शब्दालंकार कहुए अर्थालंकार क्या कहुए जहाँद्वारा काव्य व्यवहृत शब्दर अर्थ रमणीय चित्ताकर्षक हुए ताकू आम अर्थालंकार कहवा अनुप्रास अलंकार संज्ञा देख पिला माने संज्ञा निर्देश वाक्य मध्य एक प्रकार व्यंजन बनर पुनः पुनः आवृत्ति को अनुप्रास अलंकार कहवा ठीक अच्छे सेहीपरि छेकानुप्रास अलंकार क्या कहुए देख वृत्त्यानुप्रास अलंकार क्या कहुए
ठीक अच्छे। ये समस्त अलंकार संज्ञा मन रख ओके। श्रुत्यानुप्रास अलंकार, लाटानुप्रास अलंकार, अंत्यानुप्रास अलंकार कह जाए क्या कहुए, ठीक अच्छे। जमक अलंकार कहले कौन बुझ पिला माने परीक्षा रे एटा कि सेटा पढ़वार से निर्दिष्ट तमें ना, ठीक अच्छे। जेकोसी क्वेश्चन मध्य पढ़ी पारे। मध्य जमक अलंकार क्या कह जाए, प्रांत जमक। तेणुक सब क्वेश्चन आंसर मन रखी आराम से परीक्षा रे आसीबा क्वेश्चन आंसर आम दे पारिबा। सर्वजमक अलंकार कौन, श्लेष अलंकार कौन उल्लेख कर, श्लेष अलंकार केते भाग रे कौन कौन लेख। देखो पिला माने श्लेष अलंकार, श्लेष अलंकार तीन भाग रे विभक्त, अभंग, सभंग और भंगाभंग। उपमा अलंकार क्या कह जाए, उपमय क्या कह जाए, ठीक अच्छे। उपमय और उपमान पिला माने बहुत इंपोर्टेंट परीक्षा रे आसी थाए निश्चय। देख उपमेय क्या कह जाए, जहाँ तुलना कराए ताहा उपमेय, और उपमान क्या कह जाए, जहाँ सहित तुलना कराए ताहा होची उपमान। उपमावाचक शब्द कौन लिख, देख साधारण धर्म कौन, मालोपमा क्या कह जाए, ठीक अच्छे। मालोपमा क्या कह जाए, तापर अच्छी पूर्णपमा क्या कह जाए, लुप्तपमा क्या कह जाए। रूपक अलंकार कौन उल्लेख कर, सांग रूपक अलंकार कहले कौन बुझ, निरंग रूपक अलंकार संज्ञा उल्लेख कर, परम्परित रूपक अलंकार संज्ञा, व्यतिरेक अलंकार क्या कह जाए, उत्प्रेक्षा अलंकार क्या कह जाए, विभावना अलंकार क्या कह जाए, भिन्नार्थबोधक समुच्चारित शब्दर पुनरावृत्ति को क्यों अलंकार कह जाए, जमक अलंकार कह जाए। पदर सर्वत्र जमक रहे क्यों अलंकार हुए, सर्वजमक अलंकार हुए। एक प्रकार व्यंजन वर्णर बारंबार आवृत्ति है क्यों अलंकार हुए, वृत्त्यानुप्रास हुए, ठीक अच्छे। यही सब क्वेश्चन गुड़िकर आंसर मन रख, क्वेश्चन गुड़िक मन रख। देख निम्नलिखित पदर अलंकार निर्माण कर, मुझे यही पद गुड़िक मन रख अलंकार मन रख कही। देख उत्कल कमला विलास दीर्घिका मराल मालिनी नीलांबु चिलिका, यहाँ हूँ वृत्त्यानुप्रास अलंकार, ठीक अच्छे। कष्ट महिधर महिधर कंटक, कलमस बारण बारण अंतक, यहाँ हूँ लाटानुप्रास अलंकार। खंड खंड धला मेघ सुनील अंबरे, भासई बहित यथा नील समुद्र, पूर्णपमा अलंकार। नीलिमारे बामा चारुकेश पास, तनील बिचुकु कला उपहास, व्यतिरेक अलंकार। शतांग चढ़ई गुहा समुद्गत निरभेदी किबा उठे वैरावत, वाच्यप्रेक्षा अलंकार। बाबू नाकशिरी दान यज्ञ जसाकु, विरह कान करई आलिंगन को, भंगाभोग श्लेष अलंकार, ठीक अच्छे। देख रे नलिनी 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 रे पूरित, भ्रमंती भ्रमरे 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 ये शोभित, मध्य जमक अलंकार। बरजी बरसे देई मानस, बरजी बरसे मध्यग्रास, आद्य जमक अलंकार। पिला माने ये पदर निश्चित गोटे दुईटी पद आसब परीक्षा रे मन रख है। भव तले विभोदया मूर्तिमती, धौली दर्पण दया स्रोतस्वती, निरंग रूपक अलंकार। बिंदु बिंदु जल रही चारु कुटिल बाड़ी, तुषार वृष्टि की होइछि नव तमाल दली, ठीक अच्छे। दरिद्रता पंकपूर्ण मजीवन सार कि प्रकार अलंकार, यहाँ देख अच्छी गोटे दरिद्रता पंकपूर्ण मजीवन सार कि प्रकार अलंकार। यहाँ हूँ पिला माने तुम देखिबार रह। ये देख दरिद्रता पंकपूर्ण मजीवन सर, निंजाल जलद जले आबिल उदर, यहाँ हूँ तपस्विनी आसी। यहाँ हूँ पिला माने तुमर परम्परित रूपक अलंकार, ठीक अच्छे। तापर अच्छी देख उपसर्ग, उपसर्ग अच्छी देख उपसर्ग, उपसर्ग आम पढ़ीनु बोधे पर्यंत। देख उपसर्ग टी आलोचना करदेवा है। उपसर्ग क्या कहवा, प्र परा अप सम प्रभृति केतक प्रत्यय धातुर पूर्व व्यवहृत हो यार अर्थर विविध परिवर्तन साधन करते उपसर्ग कह जाए। उपसर्ग को क्यों प्रकार प्रत्यय कह जाए पिला पूर्व प्रत्यय और पर प्रत्यय भाव में कह जाए क्या उपसर्ग को। संस्कृत उपसर्गर संख्या केते 20 गोटी मन रख, यहाँ इंपोर्टाट क्वेश्चन टी परीक्षा रे आसी थाए। संस्कृत उपसर्गर संख्या 20 गोटी। निम्नलिखित उपसर्ग गुड़ी को लगाई दुईटी लेखाएं नूतन शब्द लेख। उपसर्ग हूँ पिला देख प्र अनु अव आ उप परि प्रति अधि, यहाँ हूँ उपसर्ग। प्रवाद प्र देख लगी, अनुकंपा अनु लगी, ठीक अच्छे। परा उपसर्ग लगेगी लेख कही पूर्व क्वेश्चन रे, ठीक अच्छे। परि उपसर्ग लगेगी ये देख परि अच्छी, परि परिचय परिणाम परिणय, ठीक अच्छे।
এইটা ବି ମନେ ରଖିବ କାରଣ ଏଇଥିରେ ବି ମଧ୍ୟ ଉପ ଉପସର୍ଗ ଲଗାଇକି ଦୁଇଟି ଲେଖ କହିବ, ଉପ ଉପସର୍ଗ ଲଗାଇକି ଦୁଇଟି ଶବ୍ଦ ଲେଖ କହିବ, ଲେଖିବ ଉପଯୁକ୍ତ ବନ ଉପବନ, ଉପଯୁକ୍ତ କଥା ଉପକଥା। ଠିକ୍ ଅଛି। ନିମ୍ନତ ଉପସର୍ଗ ଯୁକ୍ତ ଶବ୍ଦମାନଙ୍କର ଉପସର୍ଗ ପୃଥକ କର। ପ୍ରକ୍ରିୟା, ପ୍ରକ୍ରିୟାରେ ଦେଖ ପ୍ର ଉପସର୍ଗ ଲାଗିଛି, ପରିପନ୍ଥୀରେ ପରି ଉପସର୍ଗ, ଉପକାରରେ ଉପ ଉପସର୍ଗ, ପରାଭବ ଦେଖ ପରା ଉପସର୍ଗ, ଏଇଠାରେ ଦେଖ ପରା ଉପସର୍ଗ ପରାଭବ। ଠିକ୍ ଅଛି। ଏସବୁ ଗୁଡ଼ିକ ମନେ ରଖିବ। ଓଡ଼ିଆ ଭାଷାରେ ପ୍ରଚଳିତ ଅଣସଂସ୍କୃତ ଉପସର୍ଗ ବ୍ୟବହାର କରି 10ଟି ଶବ୍ଦ ଲେଖ। କ୍ୱେଶ୍ଚିନ୍ରେ ଆସିବ ଅଣସଂସ୍କୃତ ଉପସର୍ଗ ବ୍ୟବହାର କରି 2ଟି ଶବ୍ଦ ଲେଖିବ। ଦେଖ ଅଣସଂସ୍କୃତ ଉପସର୍ଗ ବଦ୍, ବେ, ଦର, ଅଣ, ବେ, ଏଇଟା ହେଉଛି ପିଲାମାନେ ଅଣସଂସ୍କୃତ ଉପସର୍ଗ, ମନେ ରଖ। ଠିକ୍ ଅଛି। ଏଇଟା ଥିଲା ପିଲାମାନେ ତୁମର ପୂର୍ବ ବର୍ଷର କ୍ୱେଶ୍ଚିନ୍ ଆମେ ଆଲୋଚନା କଲେ। କ୍ୱେଶ୍ଚିନ୍ ଆଲୋଚନା କଲେ ତା ବାହାରେ ମଧ୍ୟ ଆମେ ଅନେକ କିଛି ଆଲୋଚନା କଲେ। ଆଶା କରୁଛି ତୁମେମାନେ ଏହି ଭିଡ଼ିଓରୁ ତୁମର ପରୀକ୍ଷା ପାଇଁ ଅନେକ କିଛି ଶିଖିବାକୁ ପାଇଥିବ। ଠିକ୍ ଅଛି। ସନ୍ଧି କ'ଣ ଜାଣିଲେ, ଅଳଙ୍କାର କ'ଣ ଜାଣିଲେ, ଅଳଙ୍କାରର ସଂଜ୍ଞା ଜାଣିଲେ, ସନ୍ଧିର ସଂଜ୍ଞା ଜାଣିଲେ। ଠିକ୍ ଅଛି। ଏଇଟା ଥିଲା ଦେଖ ପିଲାମାନେ ତୁମର କ'ଣ ଲଙ୍ଗ୍ କ୍ୱେଶ୍ଚିନ୍ ଥିଲା ପୂର୍ବ ବର୍ଷର ଗ୍ରାମାର ସେକ୍ସନର ଲଙ୍ଗ୍ କ୍ୱେଶ୍ଚିନ୍। ଶ୍ଲେଷ ଅଳଙ୍କାର, ଉପମା ଅଳଙ୍କାର, ବିଭାବନା ଅଳଙ୍କାର ଆଲୋଚନା କରିବାକୁ କହିଥିଲା। 3ଟି ଦେଇଥିଲା କ୍ୱେଶ୍ଚିନ୍, 2ଟିର ଆଲୋଚନା କରିବାକୁ କହିଥିଲା। ଠିକ୍ ଅଛି। ତେଣୁକରି ତୁମେମାନେ ଅନୁପ୍ରାସ ଅଳଙ୍କାର ମଧ୍ୟ ଦେଖିଥିବ, ଯମକ ଅଳଙ୍କାର। ଠିକ୍ ଅଛି। ଅନୁପ୍ରାସ, ଯମକ, ଶ୍ଲେଷ, ଏଇଟା ହେଉଛି ଇମ୍ପୋର୍ଟାଣ୍ଟ ପିଲାମାନେ। ଠିକ୍ ଅଛି ପିଲାମାନେ, ଏଇଟା ଥିଲା ତୁମମାନଙ୍କର ଆମେ ଆଲୋଚନା କଲେ। ଏଇଟାରେ ଦେଖ ମଧ୍ୟ ଯମକ, ପ୍ରାନ୍ତ ଯମକ ମଧ୍ୟ ଦେଖିଥିବ। ଦେଖ ପ୍ରାନ୍ତ ଯମକ, ଏଇଟା ହେଉଛି ମଧ୍ୟ ଯମକ। ମାନେ ଭିଡ଼ିଓଟି ଯଦି ଭଲ ଲାଗିଥାଏ ଲାଇକ୍ କରିବ, ସେୟାର କରିବ ନିଜ ଫ୍ରେଣ୍ଡମାନଙ୍କ ସହ, ଆଉ ନେକ୍ସଟ ଭିଡ଼ିଓ ପାଇଁ ଚ୍ୟାନେଲକୁ ସବସ୍କ୍ରାଇବ୍ କରିବ।